ሰላምትና ትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር ቀድም እግልኩም ወአሳልፍ ለዐባይ ርእሱም። ውዛረት ሐርስ ናይ ሰነት 2023 ወራታታ እት አስመራ ጌመመት። እቅሊም ዐንሰባ ሕፍዘት ማይ ወትርበት እባ ገንሕ ህድግ ወዳ። ጅግራ ፍጥር ወሰናዐት ሸባባት እት መዲነት መንደፈራ ትሰርገላ። ፈጊር ዴሽ አሜሪካ ምን ዒራቅ ለትከስስ መፋሀመት ገብአት። እት ጅምሁርየት ኮንጎ 20 መደኒን እብ እርሃብ ትቀተለው። አምሪካ ጥያራት ሐርብ እግል ትርክ እግል ተአዝበ አተፈቀት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ውዛረት ሐርስ ደማነት ሙነት እግል ኩሉ ወእት ኩሉ ተሓንቴ ለትብል ስቅራት፣ እት ዮም 25 ወ26 ጃንወሪ ናይ ሰነት 2024 ወራታታ እት አስመረ ጌመመት። እታ ትቀደመ ተቅሪር፣ ደዓም እብ ዓመት እት ሐድ 26 አልፍ ሄክታር ወራታት ሕፍዘት ማይ ወትርበት ፈዓል ገብእ እት ሀላ፣ ሐድ 5600 ምትር ሙረበዕ አክረት ክምሰል ሸቃ፣ ምስል ቀደሚሃ ለዐለት ሰነት እት ልትረኤ ህኒ እብ ዝያድ 16 ምእታይት ክምሰል ዜዳ ትወድሓ። 16 ከዛናት ነኣይሽ ክምሰል ሸቀ፣ 25 ልትሸቀ ክምሰል ሀላመ ትሸርሐ። ደዓም እት 521 አልፍ ሄክታር ምነ ትዘረአ አካል፣ ለ83 ምን ምእት አካል፣ 13 ምን ምእት ቅርጡጥ፣ 4 ምን ምእት ሄነ ናይ ዜት አካል ክምሰል ዐለው፣ ሐድ 92 ምን ምእት ምነ እግል ልትዐመር ስቱት ለዐለ አራዲ ሄነ ክምሰል ዘረአ ለሐበረው ተቃሪር፣ ምን ዝያድ 13 አልፍ ሄክታር አራዲ፣ ሐድ 178 አልፍ ቶን እተይ ሐምለ ልትረከብ እት ሀላ፣ ምን ዝያድ 5000 ሄክታር ፈዋክህ ሄኒ፣ ሐድ 76 አልፍ ቶን እተይ ክምሰል ትረከበ አፍሀመው። እት አትጃነሶት ብርኩት እተይ ለለሀይብ ዘርእ ዕፉን፣ ሽርናይ፣ መተንባት ዐማር ካሳቫ፣ ሐ ሐሊብ፣ ዐማር ነብራ ለሸምል በራምጃትመ ክምሰል ትሰርገላ ትሸርሐ። ዓፍየት ንዋይ እግል ትትሐፈዝ፣ እግል ዝያድ ኦሮ ሚልዮን ረአስ ምን ንዋይ ወደወርህ ፍድኢት ክምሰል ተህየበ፣ ዝያድ 1.4 ሚልዮን ለዕልበን ሄኒ ክዳማት ሕክምና ክምሰል ረክበያ ተሐበረ። ዳፍዖት ወራር አንበጣ ባክስስ ምን ቅሮረ አስክ ገልዓሎ እት 1.8 ሚልዮን ሄክታር ለፍሒናሁ አራዲ ታየኖት ክምሰል ገአ፣ ፈድል መትዓዋን ምኤምረት ሐርስ፣ እዳራት ሸዐብ ወቅዋት ድፋዕ ሄኒ አንበጣ ሰቦት ለተአተአስፍ መደረት እንዴ ኢለአጀሬ እት ሐንቲ መራቀበት ክምሰል አታ ተቅሪር ውዛረት ሐርስ እት አቃሊም ጋሽ ባርካ፣ ዐንሰባ ወግብለት እት 38 አልፍ ሄክታር ምዱድ ለዐለ አንበጣመ መደረቱ እንዴ ኢትዘይድ እት ሐንቲ መራቀበት ክምሰል አታ ተሐበረ። እት ከደማት ቀዋኒን ወፈርያት ሐርስ እንዴ ረከዛ እታ ትቀደመ ተቅሪር፣ መብዝሑ ሐሊብ ወስጋ እቱ ለከድመ መአሰሳት ነቃስ ነዳፈት ክምሰል ይዐለ እለን፣ ሰቡዕ መአሰሰት ላኪን መምርሕ ክምሰል ተህየበየን፣ እት ስዕ ሰለኻነት እባ ገአ መርመራ ስጋ ሄኒ ለለአትአስፍ ሕማማት ምንመ ኢትሰጀላ፣ ቴለል ብናእ ወብንየት ተሕትየት ሕሉል ሻፍግ ለለአትሐዝዩ ክምሰልቱ ተውድሕ ተህየበ። እት ደንጎባ መሻርከት መጋድዕት ቅወት በሸር ሕሉል እግል ልትባሰር እግሉ፣ መትሸርሻር አግዳም ሕሊል ጋሽ ባርካ በደል እግል ልትባሰር እግሉ፣ እግል መንገፎ ለከስስ አትፋዝዖት እግል ልግበእ፣ እት ዐድ እግል ኢልእተ ለትመነዐ ድድ ባልዒን መታብዓት እግል ልግበእ እሉ፣ አትሳናይ ወብናእ መካዝን ዘርእ ወአድውየት ሐርስ እግል ልትሻፈግ ለልብል ወብዕድ አራእ ወፊናታት ቀደመው። ወዚር አረፋይነ በርሀ ደንጎባ ለአስመዐ ከሊመት ሄኒ፣ ደማነት ሙነት እት ኩሉ ወእግል ኩሉ ለመብዳኡ ካፊ ፈርያት አካል፣ ሐምለ ወፈዋክህ ወፈርያት ርዝቅ ንዋይ እግል አንተጆት ለአመማ ስትራቴጂያዊ ስታት ሱረት ርክብት ምኑ ሰበት ህሌት፣ ኩሉ ዕዱ ሐርስ እብ መሰባል እግል ልክደም እግሉ ትፋነ። ሓክም አቅሊም ዐንሰባ ሰፊር ዐብደላ ሙሳ፣ እትለ ሰነት እለ እት ሕፍዘት ማይ ወትርበት እብ ዓመት እት አራዲ ሐርስ ለገብእ ሄነ እብ ፍንቱይ ዝያድ እግል ልትከደም እግሉ ትላካ። ሰፊር ዐብደላ ሙሳ እለ ሊከ እለ ለቀደመ ምን ዮም 16 እስከ 26 ጃንዌሪ ምስል ወካይል ሸዐብ ሙዴርያት ዐድ ተክሌዛን፣ ሀበሮ፣ አስማጥ፣ ሐልሐል ወሐምልማሎ እተ ወደዩ ህድግ ቱ። ደዓም እብ መዓወነት ሸዐብ ወቅዋት ድፋዕ እት ለትፈናተ አድዋራት ወራት ሕሙድ ክምሰል ሰርገለ እንዴ ሸርሐ ሄኒ፣ ዮም ዓመትመ እተይ እግል ዓብዮት እት አራዲ ሐርስ እብ መሰባል እግል ልትከደም ትፋና። ደማነት ነብራ እግል አከዶት ለአግደ ሸርጥ አተላለዮት ሕፍዘት ማይ ወትርበት ቱ ለቤለ ሰፊር ዐብደላ፣ ሐርስቶት ምስል ምኤምረት ሐርስ እብ መትዓዋን ግርሆም እግል ለአስፍሮ ወእት ተእሂላት መሻረከቶም እግል ለአዚዶ አትፋቀዳ። መሻርከት እብ ተረቶም መናፍዕት ሕፍዘት ማይ ወትርበት እት ሐልፈ ስኒን እብ ዋድሕ እግል ለአሙሩ ክም ቀድረው እንዴ ሸርሐው፣ ለሰልተት በራምጃት ዐማር እግል ልትሰርገል ድላ ምኖም ትጠለብ እግል ለአግዱ ዱሉያም ክምሰልቶም አከደው። እተ ለተርፈ ሙዴርያትመ ሕድ ለሸብህ ህድግ እግል ልግባእ ክምሰልቱ ተአመረ። ፈርዕ ማሕበር ወጠን ሸባብ ወደረሰ ኤርትርያ ሐሶሳይ ፍጥር ሸባባት እግል ዐቦት ዳይመት እባ ትብል ስቅራት እብ ደረጀት አቅሊም ለነዘመዩ ወ68 ሻብ ለሻረከው ቱ ጅግራ ፍጥር ወሰናዐት ምን ዮም 24 እስክ 26 ጃንዌሪ እት መዲነት መንደፈራ ትሰርገላ። ምና እግል ጅግራ ለትቀደመ ወራት መትሐርካይት ጣሑነት እክል፣ እብ እገር ለትሸቀ ማሱረት፣ ደጋገት ሰዓር፣ መራቅበይት ሕሳብ መአሰሳት ወብዕድ ሸምል። መስኡል ለፈርዕ አሰይድ ግርማይ ገብሩ እተ አስመዐ ከሊመት፣ አግደ ሀደፍ ናይለ በርናምጅ አሳስያይ መሻክል መጅተማዕ እንደ ፈረካ፣ እብ ፍክር ፍጥር ሕሉል አምጽኦት ወመቅደረት ሸባባት ወቀሎት ክምሰልቱ፣ በቃዐት ለቡ ወጠንያይ መርከዝ ፍጥር ወሰናዐት እግል ልትሰርገል መጅተማዕ ዶሩ እግል ለአግደ ትፋና። ርኢስ ማሕበር ወጠን ወሸባብ ወደረሰ ኤርትርያ አሰይድ ሳልሕ አሕመድዲን እብ ተረቱ፣ ፍጥር ወሰናዐት እግል አትናያት ምን ስኒን ብዙሕ ልትሸቀ እግሉ ምንመ ዐላ፣ ምን ዕፈ ወጅግራ ሐልፍ ክምሰል ይዐላ እንደ ሸርሐ፣ እትሊ ወክድ እሊ እምበሌሁ ለልሰርግል ወራት እት ትርኤ ለልትሐመድ ክምሰልቱ ሸርሐ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ተረቱ፣ ዱሊት ለህሌት ፍገሪት ፍጥር ወሰናዐት ለትትሐዘ ሰዳይት እንደ ገአት እግላ እት ፍዕል ለትውዕል እተ አርደት እግል ትጥፋሕ ትወሳ። መትጃግረት ህዬ ለበርናምጅ እግል ልትአመሩ ወልትሳደው በክት ክምሰል ከልቀ እግሎም፣ አዋልድ ህዬ ብዝሕ እግል ልሻርከ፣ ማሕበር ወጠን ሸባብ ወደረሰ ኤርትርያ ወማሕበር ወጠን አዋልድ አንሳት ቅወት እግል ትትከለቅ ትላከው። እት ደንጎባ እግል መሻርከት ሸሃዳት ወእግል ለተዐወተው ህዬ ጀዋእዝ ማል ተህየባ። እት ሰነት 2024 ዝያድ 15,000 ዐሺነት ደም ክምሰል ተአከበ ወጠንየይት ባንከት ደም አተመረት። ሜዲካል ዳይረክተር ወጠንየይት ባንከት ደም ዶክተር ዮሃንስ ተኸስተ ለተአከባ ደም 1022 ዐሺነት ምን አቅሊም ቅብለት በሐር ቀያሕ፣ 2651 ምን አቅሊም ግብለት፣ 1132 ምን አቅሊም ዐንሰባ፣ ክምሰልሁመ 10,217 ምን አቅሊም ምግብ ክምሰልቱ እንደ ሐበረ፣ ምና ስቱት ለዐለ እብ 25 ምን ምእት ክምሰል ዜዳ ሸርሐ። እት ሰነት 2022 እባ ተአከባ ደም 80 ምን ምእት ምን ጠለብ እስብዳልያት ርኩብ ክምሰል ዐላ፣ ደዓም ላኪን ቅያስ ወጀዶት ጠለብ 83 ምን ምእት እቱ ክምሰል ዜዳ እንደ ወደሐ፣ ዶር ወጠንያይ መሓብር መትበረዕ ደም እብ ምራድ ኖስ ሐመዳ። ለእብ ተበረዓት ልትረከብ ደም ብዙሕ ምርምራታት ክምሰል ገብእ እቱ ለሐበረ ዶክተር ዮሃንስ፣ እት ሰነት 2023 እብ ተበሩዓት ለትረከበ ደም እባ ገአቱ ምርመራታት ለለዐደ ሕማማት፣ ዛሂረት HIV 0.08 ምን ምእት፣ ስፌር B 0.32 ምን ምእት፣ ወይቦ C 0.1 ምን ምእት፣ እሊ ሄነ ምና ቀደሚሀ ለዐለት ሰነት ክምሰል ነቅሰ አፍሀመ። እት ደንጎባ ዶክተር ዮሃንስ ናይ RH ደም መጋድዐት ሰበት ሳድፍ ክእነ መስል ጅንስ ደም ለቡ ምዋጥኒን አንፋር መትበረዐት ደም እብ ምራድ ኖስ እንደ ገአው እብ ርቱብ እግል ልትበርዖ፣ ብዕዳም ምዋጥኒንመ እት መትበረዐት ደም ለዐለት እግሎም ፈዛዐት እንደ ወቀለው አርወሐት ምዋጥኒን እግል ለአንግፎ ትላከ። ሐቆ እለ መተዓደይት ሙሲቀት ሐጫር ህዬ አክባር ካርጅ። ፈጊር ዴሽ አሜሪካ ምን ዒራቅ እበ ከስስ ወቅት እግል ልትቀረር እግሉ ክልኢተን ለዐዶታት እት መፋሀመት ክምሰል በጽሐያ ትሸርሐ። እግለ በርናምጅ ለትሰርግል ለጅነት እግል ትትአሰስ ክምሰል ተሄን ውዛረት ድፋዕ ዒራቅ አተመረት። እለ ልሸረሕ ለሀላ፣ እት ዒራቅ ዕስኩር ለሀላ ዴሽ አሜሪካ እግል ልፍገር ትትቀደም እቱ ለዐለት ሊካ ዲብ ትደቀብ እተ ትመጽእ ለህሌት እቱ ወክድ ቱ። ምን ሐረስ እሊ ህኒ፣ እግለ ሊካ ትትጋረፍ ለዐለት አምሪካ መንገፎ ዴሻ እግል ተአድምን ለምስዳር ናይለ ፈጊር እግል ትንሰአ ክምሰል ቀድር ልትሸረሕ። እት ሰነት 2023 እት አውርሐት ቅሩብ እት ዒራቅ እታ ልትረከብ መዓሳክር አምሪካ እበ ጀረ ህጁም ዝያድ 60 አንፋር ዴሽ ናይለ ዐድ ክምሰል ተሓከረው ተቃሪር ለአፍህም። እት ሰነት 2003 እት ዒራቅ ወራር ለአጅሬት አምሪካ፣ እትሊ ወክድ እሊ እተ ዐድ ዝያድ 2500 ዐስከሪ ፋረት ክምሰል ህሌት ልትአመር። ሕኩመት ወሸዐብ ዒራቅ ለናይ ካርጅ ጄሽ እግል ልፍገር እብ ትሉሉይ ልትላከው ክምሰል ጸንሐው ልትአመር። እት ዮም 26 ጃንዌሪ እት ምፍጋር ጸሓይ ጅምሁርየት ኮንጎ እባ ጀረ ህጁም እርሃብ እብ ሑዱ 20 መደኒን ክምሰል ትቀተለው ዔማት አክባር እግል ሸርሕ ሕኩመት ለዐድ እንደ ዘክረያ ሐበረያ። እበ እት አቅሊም ኪቩ ለጀረ ህጁም ዝያድ 30 ብዕዳም ክምሰል ተሓከረው ለሐበረው ሰብ መዝ ጅምሁርየት ኮንጎ፣ ሐሽም ሙሰለሕ M23 እጅሩዩ እግል ልግባእ ክምሰል ቀድር ወግም ሃይባም ሀለው። እት ጅምሁርየት ኮንጎ እግል ሰልጠት፣ አርድ ወአርዛቅ ጠቢዐት ለናድሎ ዝያድ 120 ሐሽም ሙሰለሕ ክምሰል ሀለው ልትሸረሕ። እተ ዐድ ዕስኩር ለሀላ ዝያድ 13,000 ጄሽ ሕፍዝ ሰላም መነዘመት ምጅልስ ቅራን፣ እባ ስሉሓም ለመጽእ መሻክል አምን እግል ልባልሖ ክምሰል ኢቀድራ መስተቅብለት ናይላ ድዋር ለአፍህሞ። ሕኩመት ጅምሁርየት ኮንጎ ቅወት ካርጅ መሃማ ለሰርግል ዶር ክምሰል ይአግዴተ ትሸርሕ፣ አስክ ደንጎባ 2024 እግል ትፍገር ክምሰል ቀረራ ተቃሪር ለአፍህም። አምሪካ እት ቱርክያ እግል ተአዝብየን ስቱታት ለዐለያ F-16 ለነውዕየተን ጥያራት ሐርብ ፈዓል እግል ቲደዩ አተፈቀት። አምሪካ እለ ምስዳር እለ ትነስእ ለህሌት፣ ትርክ፣ ሽዌደን እት ሕልፍ ቅብለት አትላንቲክ በህለት ኔቶ እግል ትትሓበር ሐቆ ለትከበተት ቱ። እብ አሳስ ለእትፋቅ፣ አምሪካ 23 ቢልዮን ዶላር ለዐውለን አርበዕ ጥያራት ሐርብ እግል ቱርክያ እግል ተአዝበ እተ፣ እት ክድመት ለዐለያ 79 ሕድ ለሸብህ ጥያራት ሄን እግል ተአስነ እግላ ክምሰልቱ ተአምረ። ለእትፋቅ መቅደረት ድፋዕ ትርክ እግል አደቀቦት ኦሆታይ ዶር ክምሰልቡ ሰብ መዝ ቱርክያ ለሐብሮ። አምሪካ ወቱርክያ እግለ እትፋቅ ከሰነት 2021 ክም ፈረመያ ቱ፣ ምናተ እብ ቀድየት መትሓባር ሽዌደን እት ሕልፍ ኔቶ ዕንቁፍ ክምሰል ዐለ ተቃሪር ለአፍህም። እሊ ክና እንደ ህለ፣ አምሪካ እግል ግሪክ F-35 ለነውዕየተን አርበዕ ጥያራት ሐርብ እግል ተአዝበ እግላ ክምሰልቱ ሐበረት። አርእስ አክባር እብ ድግማን። ውዛረት ሐርስ ናይ ሰነት 2023 ወራታታ እት አስመራ ጌመመት። አቅሊም ዐንሰበ ሕፍዘት ማይ ወትርበት እባ ገንሕ ህድግ ወዳ። ጅግራ ፍጥር ወሰናዐት ሸባባት እት መዲነት መንደፈራ ትሰርገላ። ፈጊር ዴሽ አሜሪካ ምን ዒራቅ ለትከስስ መፋሀመት ገብአት። እት ጅምሁርየት ኮንጎ 20 መደኒን እብ እርሃብ ትቀተለው። አምሪካ ጥያራት ሐርብ እግል ትርክ እግል ተአዝቤ አተፈቀት። ሓይሳም መተቅብለትና አክባር እብ ዓመት እትላ ትማም ህሌና ወምስላ ታርፍ ለሀለ በራምጃትና ነሓድገኩም ወሽኩረን።